ཡ་ཇུ་ལེ། ཏེ་ནེ་ང་དང་ནང་པ་ཆོས་སྐུལ་ཚོགས་པའི་ནང་བཞུགས་ཡོད་པའི་ཏེ་ནེ་ཆོས་གྲོགས་ཏེ་ནེ་དད་པ་ཅན་ཉེ་ཞ་ཚང་མ་ལ་ཇུ་ལེ། ཏེ་ནེ་ཡང་ང་དང་མདང་ནེ་ཚོགས་ལ་མུ་མཐུད་དེ་ཏེ་ནེ་ང་དང་རྒྱལ་པོ་དྲི་མེད་ཀུན་ལྡན་ནི་རྣམ་ཐར་པོ་ཞུ་ན། ཏེ་ནེ་ཀ་བོ་མདང་ཏེ་ནེ་ང་དང་རྒྱལ་པོ་ཏེ་ནེ་ད་ལོ་12ལོན་གྱི་ཆ་རང་ཉམ་པོ་ཏེ་ནེ་ང་དང་སྟག་ཙོགས་ལ་ཏེ་ནེ་ཆུའི་ནང་ང་ཏེ་ནེ་ང་དང་རས་ཀ་ལ་མཛད་དེ་ཏེ་ནེ་ལྕམ་སྲིང་ཚང་ཀ་ཁྲོད། ཏེ་ནེ་ལྕམ་སྲིང་ཀུན་ཡང་ཏེ་ནེ་ང་དང་ཇ་ཞིག་ཏེ་ནེ་ང་དང་དུད་འགྲོའི་ཧ་ཅང་ཆོ་ག་སྐྱོད་ད་མཐོང་། ཏེ་ནེ་ཁོང་ཉམ་པོ་ལོན་ཀ་ལ་མཛད་དེ་ཏེ་ནེ་ཡབ་ཡུམ་གཉིས་ཀ་ཏེ་ནེ་ལོན་ཀུན་ཏེ་ནེ་ང་ཞ་མ་ནེ་གཟུགས་ཁམས་བདེ་པོ་ཡོད། ཏེ་ནེ་ཉེ་ཞ་ཀུན་དང་བྲལ་ཏེ་ཏེ་ནེ་སེམས་མ་སྐྱོ་མོ་རག། ཏེ་ནེ་ང་དང་མགྱོགས་པ་ཏེ་ནེ་ཕྲད་ཅེས་སི་སྨོན་ལམ་ཨིན་ཞུས་ཏེ་ཏེ་ཚང་མ་མོལ་ཏེ་ཏེ་ནེ་ཇ་ཡང་དུད་འགྲོ་ལ་སླེབས་ཏེ་ཏེ་ནེ་ང་དང་ཏེ་ལོན་ཚང་མ་མོལ་ལ་རང་ཉམ་པོ་ད་ལ་ལེ། ཏེ་ནེ་ཡི་དེར་ཡབ་ཡུམ་གཉིས་ཀྱང་ཐུགས་སྐྱོ་ན་སྤྱན་ཆབ་མང་པོ་ཤོར་རོ་ལོ། ཏེ་ནེ་ཡབ་ཡུམ་གཉིས་ཀྱང་ཐུགས་སྐྱོ་མོ་སྐྱོ་སྟེ་ཏེ་ནེ་སྤྱན་ཆབ་མང་པོ་ས་ལ་མཛད་ཀྱག་ཟེར་ནོག། ཏེ་ནེ་སྤྱན་ཆབ་དེ་རྣམས་ལ་རྒྱ་མཚོ་ཞིག་འཁྱིལ། འོ་ད་སྤྱན་ཆབ་ས་ལ་མཛད་དེ་རྒྱ་མཚོ་ཞིག་འཁྱིལ་ལ་མཛད་ཀྱག་ཞུ་ནོག་ཧ་ལ་ལེ། རྒྱ་མཚོ་དེ་ལ་པདྨའི་སྡོང་པོ་ཞིག། རྒྱ་མཚོ་དེ་ནང་ནེ་མེ་ཏོག་པདྨ་སྡོང་པོ་ཞིག། པདྨའི་སྡོང་པོ་དེ་ལ་མེ་ཏོག་སྟོང་རྩ་ཞིག་ཤར། མེ་ཏོག་པདྨའི་སྡོང་པོ་ལ་མེ་ཏོག་1000 ཏེ་ནེ་ད་ཤར་ར་མཛད་ཀྱག། མེ་ཏོག་སྟོང་རྩ་ཞིག་ལ་སངས་རྒྱས་སྟོང་རྩ་ཞིག་འཁྲུངས། འོ་ད་མེ་ཏོག་1000ག་སངས་རྒྱས་1000 འཁྲུངས་ང་མཛད་ཀྱག་ཞུ་ནོག། སངས་རྒྱས་དེ་དག་ཐམས་ཅད་ངོ་བོ་སྤྱན་རས་གཟིགས་ཀྱི་འཁྲུངས་པ། འོ་ད་སངས་རྒྱས་དེ་ཚང་མ་ཡང་ངོ་བོ་ལ་ཏེ་ནེ་འཕགས་པ་སྤྱན་རས་གཟིགས། ཡབ་ཡུམ་གཉིས་ཀྱིས་ཕྱག་དང་བསྐོར་བ་ལ་སོགས་མཆོད་ཅིང་བསྟོད་དོ། ཏེ་ནེ་དེ་སངས་རྒྱས་དང་བྱང་ཆུབ་སེམས་འཕགས་པ་སྤྱན་རས་གཟིགས་ཚང་མ་ཡབ་ཡུམ་གཉིས་ལ་ཏེ་ནེ་ཕྱག་དང་བསྐོར་བ་བྱས་ཏེ་ཏེ་ནེ་མཆོད་པ་མཆོད་ཅིང་བསྟོད་པ་ཕུལ་ལ་མཛད་མཛད་ཀྱག་ཞུ་ནོག་ཧ་ལ་ལེ། འོ་ད་དེ་ན་བཟང་མོ་ལྕམ་སྲིང་གསུམ་དྲན་པའི་སྟབས་ཀྱིས་རྒྱལ་བུ་ལ་ཕྱག་འཚལ་ནས་ཞུས་པ། ཏེ་ནེ་མན་དེ་བཟང་མོ་སེ་ཏེ་ནེ་ལྕམ་སྲིང་གསུམ་ཡིད་དུ་ཡོངས་ཏེ་རྒྱལ་བུ་ལ་ཏེ་ནེ་ཕྱག་འཚལ་ཞིང་ཨི་ཟུག་ཞུ་བ་མཛད་ཀྱག་ཟེར་ནོག། བློ་གྲོས་ལྡན་པའི་རྒྱལ་བུ་ཚུར་གསོན་དང་། གནས་ཆེན་འདི་རུ་ལོ་ནི་12སོང་། ཕར་ལམ་ཟླ་དྲུག་ཚུར་ལམ་ཟླ་བ་དྲུག། ལོ་ནི་13ཡབ་ཀྱི་བཀའ་ལས་ལྷག། ད་ནི་རང་གི་ཡུལ་དུ་བྱོན་པར་ཞུ། སྙིང་དང་འདྲ་བའི་ལྕམ་སྲིང་གསུམ་པོ་དང་། ཕ་མ་ལ་སོགས་རང་ཡུལ་དྲན་པ་འདུག། བདག་ལ་བརྩེ་བ་དགོངས་ཏེ་ཕེབས་པར་ཞུ། ཞེས་ཞུས་པ། འོ་ད་རྒྱལ་མོ་ལེ་སེ་ཏེ་ནེ་ངས་འོ་ད་བློ་གྲོས་དང་ལྡན་པའི་རྒྱལ་བུ་ང་ཉན་ན་མཛད་ལེ། གནས་འདིར་ཏེ་ནེ་ང་དང་ད་ལོ་12སོང་ཚར། ཏེ་ནེ་ཕར་ལ་ཟླ་དྲུག་ཚུར་ལ་ཟླ་དྲུག་ཆ་ན་ད་རུང་ལོ་གཅིག་དགོས་ཅེས་ཨིན་ནོག། ལོ་13ཆ་རང་ཉམ་པོ་ཏེ་ནེ་ང་ཏི་ཡབ་བི་སང་ཏེ་ནེ་བཀའ་སང་ལྷག་ག་སོང་སྟེ་ནོག། ཏེ་ནེ་ད་ནི་རང་གི་ཡུལ་ལ་བྱོན་པར་ཞུ། ད་ང་དང་རང་ཡུལ་ལ་ལོག་སྟེ་སྐྱོད་དེན། སྙིང་དང་འདྲ་བའི་ལྕམ་སྲིང་གསུམ་པོ་ཡང་ཏེ་ནེ་ང་ཏི་སྙིང་དང་འདྲ་བའི་ཕྲུ་གུ་ཚང་ཁོ་དང་ཕ་མ་ལ་སོགས་རང་ཡུལ་དྲན་པ་འདུག། ཏེ་མ་ཚད་པའི་ཨ་བ་ལེ་དང་ཨ་མ་ལེ་ཏེ་ནེ་རང་གི་ཡུལ་ཚང་མ་ད་ང་དྲན་འདུག་ཟེར་ཏེ། བདག་ལ་བརྩེ་བ་དགོངས་ཏེ་ཕེབས་པར་ཞུ། ད་ང་བརྩེ་བ་མཛད་དེ་ཏེ་ནེ་ང་དང་ད་ཕེབས་ཅེས་མཛད་ཅེས་ཞུ་རང་ཉམ་པོ། རྒྱལ་བུ་ཡི་དགོངས་པ་ལ་ད་ནི་བཟང་མོ་ཡང་སྐྱོ་བ་བདེན་ཉམས་སུ་དགོངས་ནས་བཟང་མོ་མཆི་མ་མ་བཏོན་ཅིག། ད་རང་རེ་གཉིས་འགྲོ་བར་བྱའོ་གསུངས་ནས་རྒྱལ་བུ་གདན་ལ་བཞེངས་ཏེ་བྱོན་པར་ཆས་པ་དང་། ཏེ་ནེ་བཟང་མོ་ཡང་བདེན་བདེན་ད་ང་དང་ཏེ་ནེ་ཆ་གོ་ཤེས་ཨིན་ནོག་ཟེར་ཏེ་ད་རྒྱལ་བུ་དང་རྒྱལ་མོ་གཉིས་ཀ་ཡང་ཏེ་ནེ་ལོ་12ལོན་ཏེ་ཏེ་ནེ་ང་དང་ཧ་ཤང་རི་ནེ་ཏེ་ནེ་ལོག་སྟེ་ཕེབས་པ་མཛད་ཀྱག་ཟེར་ནོག། ཏེ་ནེ་ལོག་སྟེ་ཕེབས་ས་ནེ་རི་དེ་ལ་གནས་པའི་ལྷ་ཀླུ་གནོད་སྦྱིན་དང་གཅན་གཟན་བྱ་ཡི་ཚོགས་ཐམས་ཅད་འདུས་ཏེ། འོ་ད་རི་ན་ཡོད་ཁན་ནི་ལྷ་དང་ཀླུ་དང་གནོད་སྦྱིན་དང་གཅན་གཟན་ལ་སོགས་པ་བྱ་ཡི་རིགས་ཐམས་ཅད་འདུས་ཏེ། རང་རང་གི་སྐད་བཏོན་ནས་རྒྱལ་བུ་ཡབ་ཡུམ་ལ་བཞུགས་པར་ཞུ་ཟེར་ཞིང་མཆི་མ་བཏོན་ནོ། ད་བྱ་དང་བྱིའུ་ཚང་མ་ཡང་སྐད་བཏོན་ཏེ་རྒྱལ་བུ་ཉེ་རང་ཕེབས་ས་མ་མཛད། ཇུ་ཇུ་བཞུགས་ས་མཛད། ང་ཞ་ཆོས་ཀྱི་འཁོར་ལོ་བསྐོར་ར་མཛད་ཧ་ལ་ལེ། ཞུས་ཏེ་ནང་པ་མཆི་མ་བཏོན་ན་མཛད་ཀྱག་ཟེར་ནོག། དེར་རྒྱལ་བུ་ཡི་དགོངས་པ་ལ་འདྲེ་སྲིན་དང་སེམས་ཅན་འདི་སྙམ་སྙིང་རྗེ་དགོངས་ནས་ཕྱག་གཡས་པ་སྐྱབས་སྦྱིན་གྱི་ཕྱག་རྒྱ་མཛད་ནས་སྨྲས་པ། འོ་ད་རྒྱལ་བུ་སེམས་ཅན་ཚང་མ་སྙིང་རྗེ་བསྒོམས་ཏེ་ཕྱག་གཡས་པ་ཏེ་ནེ་སྐྱབས་སྦྱིན་གྱི་ཕྱག་རྒྱ་མཛད་དེ་ཨི་ཟུག་མོལ་ལ་མཛད་ཀྱག། འདྲེ་དང་འབྱུང་པོ་གནོད་སྦྱིན་དྲི་ཟ་དང་། སེམས་ཅན་མ་ལུས་སྲོག་ཆགས་ཁྱེད་རྣམས་ཀྱིས། ཡུན་རིང་ཕ་མ་ལྟ་བུའི་འདུ་ཤེས་དང་། གཉེན་གྱི་ཚུལ་དུ་བརྩེ་གདུང་བྱས་པ་བཟང་། ཡུན་རིང་འགྲོགས་པའི་ཐ་མ་དེ་རིང་ཡིན། ཁམས་གསུམ་འཁོར་བའི་སེམས་ཅན་ཐམས་ཅད་ལ། འདུ་བྱེད་མི་རྟག་མཚན་ཉིད་དེ་ཡིན་པ། ཁྱེད་ཅག་རྣམས་ཀྱང་ཆོས་ལ་དད་པར་གྱིས། རང་གིས་གཞན་ལ་གནོད་པ་མ་བྱེད་ཅིང་། བདེ་བར་སྡོད་ཅིང་རིགས་མཐུན་འགྲོགས་པའི་ཚེ། ཚེ་འདིར་མི་འཕྲད་ཕྱི་མ་མཇལ་བར་སྨོན། ཅེས་གསུངས་ནས་ཡབ་ཡུམ་གཉིས་བྱོན་པའོ། ད་རྒྱལ་པོ་ཡིས་ཏེ་ནེ་སེམས་ཅན་ཚང་མ་ལ་ཏེ་ནེ་སེམས་ཅན་མ་ལུས་སྲོག་ཆགས་ཁྱེད་རྣམས་ཀྱིས་ཉེ་ཞ་ཚང་མས་ཡུན་རིང་ཕ་མ་ལྟ་བུའི་འདུ་ཤེས་དང་ཡུན་རིང་པོ་ཞིག་ཁྱེད་ཅག་ང་ཞ་གཉིས་ཀ་ལ་ཏེ་ནེ་ཕ་མ་ཙོགས་ལ་འདུ་ཤེས་མཛད་དེ་གཉེན་གྱི་ཚུལ་དུ་བརྩེ་བ་བརྩེ་གདུང་བཅས་པ་སང་གཉེན་ཙོགས་ལ་ཏེ་ནེ་བརྩེ་བ་བཅོས་པའི་སོ་མ་བཟང་པོ་སོང་མ་རྒྱལ་ལ་སོང་། ཡུན་རིང་འགྲོགས་པའི་ཐ་མ་དེ་རིང་ཡིན། དུས་རིང་པོ་ཞིག་ང་དང་ཚང་མ་མཉམ་པོ་ཡོད་པིན། ཡིན་ན་ཡང་ད་དེ་རིང་དེ་དུས་སི་ཐ་མ་བོ་ཡིན་ནོག། ཁམས་གསུམ་འཁོར་བའི་སེམས་ཅན་ཐམས་ཅད་ལ། འོ་ད་ཁམས་གསུམ་ན་ཡོད་མཁན་ནི་འཁོར་བའི་སེམས་ཅན་ཚང་མ་ལ་འདུས་བྱས་མི་རྟག་མཚན་ཉིད་འདི་ཡིན་ནོག། འོ་ད་འདུས་བྱས་ཐམས་ཅད་མི་རྟག་པ་ཟེར་མཁན་ནི་ཏེ་ནེ་མཚན་ཉིད་པོ་རང་བཞིན་ནི་ཡིན་ནོག། འདུས་ཏེ་སྟིང་ནེ་འབྲལ་དགོས་ས་ནོག། ཁྱེད་ཅག་རྣམས་ཀྱང་ཆོས་ལ་དད་པར་གྱིས། ཏེ་ནེ་ཉེ་ཞ་ཚང་མ་ཆོས་ལ་དད་པ་ཅོ་མཛད། རང་གིས་གཞན་ལ་གནོད་པ་མ་བྱེད་ཅིང་། ཏེ་ནེ་ཉེ་ཞ་ཚང་མས་གཞན་མ་སུ་ཅིག་ཅིག་ཡང་གནོད་པ་མ་བྱེད། བདེ་བར་སྡོད་ཅིང་རིགས་མཐུན་འགྲོགས་པའི་ཚེ། འོ་ད་བདེ་མོ་སྐྱིད་པོ་ཅོས་ཏེ་ཉེ་ཞ་ཚང་མ་རིགས་དང་མཐུན་ཏེ་གྲོགས་མཛད་དེ་མཛའ་བོ་ངོ་ཤེས་མཛད་དེ་བཞུགས། ཚེ་འདིར་མི་འཕྲད་ཕྱི་མ་མཇལ་བར་སྨོན། ཚེ་འདི་ཁ་ཏེ་ནེ་ང་དང་ངོ་ཐུག་ཅེས་མ་ནོག། ད་ཕྱི་མ་བྱང་ཆུབ་ཀྱི་ལམ་དུ་ཏེ་ནེ་ང་དང་ཚང་མ་མཇལ་བའི་སྨོན་ལམ་ཡིན་ཅེས་གསུངས་པ་ཡབ་ཡུམ་གཉིས་བྱོན་ཏོ། ཏེ་ཟུག་ཞུས་ཏེ་ཏེ་ནེ་ཡབ་ཡུམ་གཉིས་ཀ་ད་རང་རང་ཏེ་ནེ་རྒྱལ་པོ་ཡི་གདན་ས་ཏེ་ནེ་ཁོང་རང་ཡུལ་ལ་ཏེ་ནེ་འོ་ད་དུད་འགྲོའི་ཧ་ཅང་ནེ་ལོག་སྟེ་ཕེབས་པ་མཛད་ཀྱག། སེམས་ཅན་དེ་རྣམས་ཐམས་ཅད་ཡིད་སྐྱོ་བར་གྱུར་ཅིང་། འོ་ད་ཏེ་ན་དུད་འགྲོའི་ཧ་ཅང་ཡོད་ཀྱི་སེམས་ཅན་ཚང་མ་ཏེ་ནེ་ད་སེམས་སྐྱོ་སྟེ་སེམས་ཅན་དེ་རྣམས་ཐམས་ཅད་ཡིད་སྐྱོ་བར་གྱུར་ཅིང་། ཡབ་ཡུམ་གཉིས་ལ་སྐྱེལ་ཐུང་ཐག་རིང་པོའི་བར་དུ་བཅར་ན་ལོག་གོ། ད་དུས་ལམ་ཐག་རིང་པོ་ཚག་པ་སེམས་ཅན་དང་ཏེ་ན་ཡོད་མཁན་ནི་བདུད་ཚང་མ་ཡང་ད་ཆོས་དར་ཏེ་ཁོང་ཚང་མ་ཆོས་ལ་དད་པ་གྱུར་མཁན་ཚང་མ་ཡང་མི་ཡིན་འགྲོ་མི་མ་ཡིན་ཡིན་འགྲོ་ཏེ་ནེ་ལྷ་ཡིན་འགྲོ་འདྲེ་ཡིན་འགྲོ་སྲིན་པོ་ཡིན་འགྲོ་ཏེ་ནེ་ང་དང་གླང་པོ་ཆེ་གཅན་གཟན་རྟ་ཁྱི་བ་ལང་ཅི་ཡོད་མཁན་ཚང་མ་མ་ནེ་ཏེ་ནེ་སྤྱན་ཆབ་ས་ལེན་ཅིག་དང་ཏེ་ནེ་རྒྱལ་པོ་བ་ཏེ་ནེ་ལམ་ཐག་རིང་པོ་ཚག་པ་བསུ་བ་ཅོ་ལ་ཕེབས་ཀྱག། ཏེ་ཁ་ནེ་ལོག་སྟེ་སྐྱོད་ཀྱག་ཟེར་ནོག། ཏེ་ན་བྱོན་པ་འོད་དུས་རླུང་གི་གནས་བྱ་བ་དེར་ཕེབས་སོ། ཏེ་ཁ་ནེ་འོད་དུས་རླུང་གི་ཟེར་མཁན་ནི་ཇ་ག་ཞིག་ལ་སླེབས་ཀྱག་ཟེར་ནོག། དེར་ཡང་བྲམ་ཟེ་མིག་ལོང་བ་ཞིག་བྱུང་ནས་ལག་པ་གདེངས་ཤིང་སྦྱིན་པ་ཞུ་ཟེར་བ། ཏེ་ཁ་ནེ་ཏེ་ནེ་བྲམ་ཟེ་མིག་ལོང་བ་ཞིག་ཡོང་བ་ཡོད་ཀྱག་ཟེར་ནོག། ཏེ་ནེ་ང་ལ་སྦྱིན་པ་གཏོང་ཟེར་རང་ཉམ་པོ། རྒྱལ་པོ་ཡི་ཞལ་ནས་ཁྱོད་བྱོན་པ་དགའ་སྟེ། བདག་ལ་སྟེར་རྒྱུ་མེད་པ་ཅི་སྟེར་གསུངས་པ། འོ་ད་ཉེ་རང་སྐྱོད་ཅེས་པོ་མ་རྒྱལ་ལ་སོང་། ཏེ་ཡིན་ན་ཡང་ང་སྦྱིན་པ་བཏང་རྒྱུ་མེད་ཅི་བཏང་ཟེར་ན། བྲམ་ཟེ་ན་རེ་བདག་ལ་ཁྱེད་ཀྱི་སྤྱན་གཉིས་པོ་ཞུ་ཟེར་བ་དང་། ཏེ་ནེ་བྲམ་ཟེ་ཟེར་འོ་ད་ང་ཉེ་རེ་སྤྱན་གཉིས་པོ་སལ་ལ་མཛད། ང་ཅང་མཐོང་ང་མི་རུག་ཞུ་རང་ཉམ་པོ། རྒྱལ་པོ་དགྱེས་ཏེ་ས་དེ་ཁར་སྐྱིལ་མོ་ཀྲུང་མཛད་དོ། རྒྱལ་པོ་ཐུགས་ཐད་ད་མཛད་དེ་ཏེ་ན་ས་སི་ཀ་ཏེ་ནེ་ཞབས་རྡོ་རྗེ་སྐྱིལ་མོ་ཀྲུང་མཛད་དོ། ད་ནི་སྦྱིན་པའི་མཐའ་རྫོགས་པར་བྱའོ་དགོངས་ནས། བཟང་མོ་ད་ནི་བདག་ལ་ཆགས་པ་དང་ཞེན་པ་མ་བྱེད་ཅིང་། ཇི་སྲིད་འཁོར་བ་ཐོག་མཐའ་ནས་ལུས་ཙམ་ཞིག་བླངས་ཀྱང་དོན་མེད་དུ་སོང་སྟེ། ད་ནི་ད་འདི་ལ་དོན་ཅན་དུ་བྱའོ་གསུངས་ནས་སོ། ད་མ་འདས་བཟང་མོ་ཧ་ལེ། ད་ངས་སྦྱིན་པའི་མཐའ་རྫོགས་པར་བྱའོ། ད་ངས་སྦྱིན་པའི་མཐའ་རྫོགས་ཅེས་ཡིན་ནོག་དགོངས་ནས་བཟང་མོ་ལ་ཨི་ཟུག་མོལ་ལ་མཛད་ཀྱག། ཡ་བཟང་མོ་ད་ཉེ་རང་ཆགས་པ་དང་ཞེན་པ་མ་བྱེད་ཅིང་། ཇི་སྲིད་འཁོར་བ་ཐོག་མཐའ་ན། ཇི་སྲིད་འཁོར་བ་ཐོག་མ་དང་ཐོག་མ་མཐའ་མེད་པ་ནས་སུ། ལུས་ཙམ་ཞིག་བླངས་ཀྱང་དོན་མེད་དུ་སོང་དོ། ད་འཁོར་བ་ཐོག་མ་མེད་པ་ནས་སུ་དག་ས་ཚག་པ་ངས་གཟུགས་པོ་ཙམ་ཞིག་སྐྱེས་ཏེ་ཡོད་འགྲོ། ཅི་སྐྱེས་ཏེ་འགྲོ། ཅི་སྐྱེས་ཏེ་མེད་འགྲོ། གཟུགས་པོ་མང་པོ་ཞིག་བླངས་ཏེ་ཡོད་འགྲོ་བ། ཡིན་ནའང་དེ་ཚང་མ་དོན་མེད་ལ་གྱུར་ཏོ། ད་ནི་ད་འདི་ལ་དོན་ཅན་དུ་བྱའོ་གསུངས། ད་འི་གཟུགས་པོ་དེ་ལ་དེ་ནི་དོན་དང་ལྡན་པ་ཞིག་ཅོ་དགོས་ཤེས་ཡིན་ནོག། ཕྱག་གཡས་པ་རབ་ཏུ་རྣོ་བའི་གྲི་བཟུང་། གཡོན་པ་སྤྱན་གྱི་པགས་པ་བསལ་ནས་གྲི་བཙུགས་པ་ཁྲག་ཆིལ་གྱིས་བྱུང་ངོ་། དེར་མ་འདས་དེ་ནི་འོ་ད་མིག་གཉིས་ཀ་བོ་དེ་ནི་གྲི་དང་ཕིང་ང་མཛད་དེ་དེ་ནི་བྲམ་ཟེ་མིག་གཉིས་ཀ་སལ་ལ་མཛད་ཀྱག་ཞུ་ནོག་ཧ་ལ་ལེ། འོ་ད་སྦྱིན་པ་པ་སེམས་ཐུགས་ཐད་དེ་ཅི་ཟེར་ན་ངས་སྦྱིན་པའི་མཐའ་རྫོགས་ཅེས་འདུག། སྐྱེ་བ་ཐོག་མ་མེད་པ་ནས་སུ་ངས་ལུས་མང་པོ་ཞིག་བླངས་ཏོག། དེ་ལུས་མང་པོ་བླངས་མཁན་ཚང་མ་དོན་མེད་ལ་སོང་ཏོག། ད་དེ་རིང་དེ་ནི་ངས་བདེན་པའི་ནང་དངོས་པོའི་དོན་འགྲུབ་ཅེས་སོང་བསམ་མ་མཛད་དེ་དེ་ནི་ཡང་དག་པའི་སྦྱིན་པ་མིག་ཁོ་རང་ཕིང་སྟེ་སལ་ལ་མཛད་ཀྱག་ཟེར་ནོག། དེར་མ་འདས་བཟང་པོ་མྱ་ངན་གྱི་སྐད་ཆེན་པོ་བཏོན་ཏེ་སེམས་ཀྱིས་མ་བཟོད་པར་ཕར་ཕྱག་ལ་འཆང་ནས་ངུས་པ། དེ་ནི་མ་འདས་བཟང་མོ་དེ་ནི་ཐུགས་དེ་ནི་སྐྱོ་མོ་སོང་སྟེ་ཕྱག་ལ་འཐམས་ཏེ་ཧྲན་ཏེ་ ངུ་བ་མཛད་ཀྱག། རྒྱལ་བུས་གསུངས་པ། དེ་ནས་རྒྱལ་བུ་སི་ཨི་ཟུག་མོལ་ལ་མཛད་ཀྱག། བཟང་མོ་མྱ་ངན་དེ་ལྟར་མ་བྱེད། འོ་ད་བཟང་མོ་ཉེ་རང་ཨི་ཟུག་དེ་ནས་མྱ་ངན་མ་བཅོ། དེ་ལྟར་བྱས་ན་བདག་ལ་སྙིང་ཉེ་བ་མ་ཡིན། ཨི་ཟུག་བཅོས་ན་ངའི་སྙིང་ཉེ་མོ་མན། སྙིང་རིང་བ་ཡིན། ཉེ་རང་སྙིང་རིང་པོ་ཡིན། འོ་སྐོལ་གཉིས་ཀ་གཉིས། བསྐལ་པར་འཕྲད་པར་མི་འགྱུར་བ། ང་དང་གཉིས་ཀ་དེ་ནས་འོ་ད་འཕྲད་ཅེས་ཡིན་ནོག་ཟེར་དོ། བདག་གིས་སྦྱིན་པའི་གེགས་མ་བྱེད་པར་སྡོད་ཅིག་གསུངས་པ། འོ་ད་ངས་སྦྱིན་པའི་གེགས་མ་བཅོ་ཉེ་རང་ངི་སྤྱན་ལ་གྲི་སྦྱར་ནས་བཙུགས་ཏེ་བཏོན་ནོ། ད་སྤྱན་བཏོན་ན་མཛད་ཀྱག་ཟེར་ནོག། དེ་ན་མ་འདས་བཟང་མོ་ལྟ་བས་མ་བཟོད་ནས་ཁ་ས་ལ་སྦུབས་ཏེ་བརྒྱལ་ལོ། དེ་ནས་མ་འདས་བཟང་མོ་པ་སེམས་མ་བཟོད་དེ་དེ་ནས་དེ་ཁ་བརྒྱལ་ཀྱག་ཟེར་ནོག་ཧ་ལ་ལེ། རྒྱལ་བུ་སྤྱན་གཉིས་ཕྱག་མཐིལ་དུ་བླངས་ནས་བྲམ་ཟེ་ཡི་མིག་ཏུ་བཅུག་ནས་སྨྲས་པ། དེ་ནས་རྒྱལ་བུ་ཡི་སྤྱན་གཉིས་ཀ་ཕྱག་གི་མཐིལ་ལ་བསྣམས་ཏེ་བྲམ་ཟེ་ཡི་མིག་གི་ནང་བཅུག་སྟེ་ཨི་ཟུག་གསུང་བ་མཛད་ཀྱག། ལེགས་པར་ཉོན་ཅིག་ལེགས་ལྡན་བྲམ་ཟེ་ཁྱོད། ཏན་ཏན་ཅོས་སེ་ཉོན་བྲམ་ཟེ་ཉེ་རང་། ལྟ་བར་དཀའ་བའི་མིག་གཉིས་ཁྱོད་ལ་བྱིན། འོ་ད་ལྟ་ཅེས་སི་མིག་གཉིས་ཀ་ངས་ཉེ་རང་སྦྱིན་པ་བཏང་སྟེ་ཡིན། ཁྱོད་ཀྱི་བསམ་པ་རྫོགས་ན་སྲིད་གསུམ་མཐོང་། འོ་ད་ཉེ་རང་བསམ་དོན་དུ་གྲུབ་སྟེ་སྲིད་པ་གསུམ་མཐོང་བར་ཤོག་ཅིག། བདག་ལ་ནད་མེད་ཆོས་ཀྱི་སྤྱན་ལྡན་ན། ང་ནད་མེད་པ་ཆོས་ཀྱི་སྤྱན་དང་ལྡན་ན། མ་རིག་མུན་སེལ་ཐར་བའི་སྒྲོན་མེར་ཤོག། མ་རིག་པའི་མུན་པ་སེལ་ནས་ཐར་བའི་སྒྲོན་མེ་དང་ལྡན་པར་ཤོག་ཅིག། བདག་གི་སྦྱིན་པའི་མཐའ་ཡང་རྫོགས་པར་ཤོག། འོ་ད་ངའི་སྦྱིན་པའི་མཐའ་ཡང་རྫོགས་པར་ཤོག་ཅིག་ཅེས་གསུངས་ཏེ། བདེ་བར་ལན་ནས་བཞུགས་སོ། དེ་ན་ཙོགས་ལ་བཞུགས་པ་མཛད་ཀྱག། དེ་ན་བྲམ་ཟེ་གང་ལ་ལྟས་ཀྱང་མཐོང་བར་གྱུར་ན། དེ་ནས་བྲམ་ཟེ་ག་ལ་ལྟ་ན་མཐོང་བ་རང་མཉམ་པོ་རྒྱལ་བུ་ལ་ཕྱག་ཕུལ་ན་ཞུས་པ། རྒྱལ་བུ་ཕྱག་ཕུལ་ཏེ་ཨི་ཟུག་མོལ་ལ་མཛད་ཀྱག། བཀའ་དྲིན་ཆེའོ་རིགས་བཟང་རྒྱལ་པོའི་སྲས། བཀའ་དྲིན་ཆེའོ་རིགས་དང་ལྡན་པའི་ངའི་རྒྱལ་པོའི་སྲས་ལེ། ཅི་འདོད་སྦྱིན་པས་ཚིམ་བྱེད་སྙིང་རྗེ་ཅན། འོ་ད་ཅི་འདོད་པའི་སྦྱིན་པ་སལ་ལ་མཛད་མཁན་ནི་སྙིང་རྗེ་དང་ལྡན་མཁན། འཇིག་རྟེན་མུན་པ་སེལ་བའི་སྒྲོན་མེ་མཆོག། འཇིག་རྟེན་ནི་མུན་པ་སེལ་ལ་མཛད་མཁན་སྒྲོན་མེ་རྣམས་ཀྱི་ནང་ནས་མཆོག་ཏུ་གྱུར་བ། སྟོང་གསུམ་འགྲན་ཟླ་བྲལ་བའི་རྒྱལ་བུ་ཁྱོད། སྟོང་གསུམ། སྟོང་གསུམ་ན་དེ་ནི་འགྲན་ཟླ་དང་བྲལ་བའི་རྒྱལ་བུ་ཉེ་རང་། སྤྱིར་སེམས་ཅན་ཀུན་ལ་བཀའ་དྲིན་ཆེ། སྤྱིར་བཏང་དུ་སེམས་ཅན་ཚང་མའི་ཕིའ་བཀའ་དྲིན་ཆེན་མོ་བཞུགས་སེ་ཡིན་ནོག། གོས་བྲམ་ཟེ་ཡི་ལས་ངན་སྡུག་བསྔལ་སལ། དེ་ནི་ངའི་ལས་ངན་པ་ཅོ་མཁན་ནི་སྡུག་བསྔལ་བོ་ཉེ་རང་སལ་ལ་མཛད། རྒྱལ་བུ་བཀའ་དྲིན་ཅན་ལ་ཕྱག་འཚལ་ཏོ། དེ་ནི་རྒྱལ་བུ་བཀའ་དྲིན་ཅན་ཉེ་རང་ང་སྙིང་ཐག་པ་ན་དེ་ནི་སྒོ་གསུམ་གུས་པས་ཕྱག་འཚལ་ཏེ་བསྟོད་པ་ཕུལ་ལ་ཞེས་ཞུས་ནས། བེ་ཏའི་ཡུལ་ལ་ལོག་སོ། དེ་ནས་བེ་ཏའི་ཡུལ་ལ་ད་ཁོང་ཚང་མ་དེ་ནས་ལོག་སྟེ་ཕེབས་ས་མཛད་ཀྱག་ཞུ་ནོག། དེ་ནས་གྲོང་ཁྱེར་གྱི་མི་ཐམས་ཅད་འདུས་ནས་ཁྱོད་ཀྱི་མིག་ནི་གང་ན་བྱུང་ཟེར། བྲམ་ཟེ་ན་རེ་བདག་གི་མིག་འདི་རྒྱལ་བུ་དྲི་མེད་ཀུན་ལྡན་གྱི་ཡིན། ངས་ཁོང་ལ་སློང་བ་ཡིན་བྱས་པ། དེ་ཡི་ཚེ་ཡབ་རྒྱལ་པོ་དང་འབངས་འཁོར་གཡོག་ཐམས་ཅད་ངོ་མཚར་སྐྱེས་ནས་རྒྱལ་བུ་དྲི་མེད་ཀུན་ལྡན་ལ་བློན་པོ་ཟླ་བ་བཟང་པོ་འཁོར་དང་བཅས་པ་གདན་འདྲེན་ལ་བཏང་ངོ་། དེ་ནས་བྲམ་ཟེ་ཡུལ་ལ་སྐྱོད་ད་རང་མཉམ་པོ། དེ་ནས་རྒྱལ་པོའི་ཡུལ་ལ་སླེབས་པ་རང་མཉམ་པོ། དེ་ནས་བྲམ་ཟེ་ད་རེས་མིག་མེད་མཁན་པོ་པ་ཏ་ཡོད་ཀྱག་པ། དེ་ནས་མི་གུན་ནི་དྲིས་རང་མཉམ་པོ། དེ་ནས་ཉེ་རང་མིག་པོ་ཀ་ནས་ཁྱོངས་པིན་ཞུས་རང་མཉམ་པོ། དེ་ནས་ངའི་མིག་ནི་ང་རྒྱལ་བུ་དྲི་མེད་ཀུན་ལྡན་ནས་སལ་ཞུས་རང་མཉམ་པོ། དེ་ནས་རྒྱལ་པོ་དང་ཡུམ་དང་དེ་ནས་སྲས་དང་དེ་ནས་རྒྱལ་པོ་དང་ཡུམ་དང་རྒྱལ་པོའི་འཁོར་ཚང་པ་ཧེ་རན་སོང་སྟེ། དེ་ནས་རྒྱལ་བུ་དྲི་མེད་ཀུན་ལྡན་ད་ཨ་ནེ་ཕེབས་ས་རག་ཞུས་ཏེ་ནང་དེ་ནས་བློན་པོ་ཟླ་བ་བཟང་པོ་དང་འཁོར་པོ་ཞིག་དང་མཉམ་པོ་དེ་ནས་ད་རྒྱལ་བུ་ང་དང་གདན་ཞུ་ཅོ་ལ་ནེ་ན་བཏང་ང་མཛད་ཀྱག་ཟེར་ནོག། དེ་ན་ཡུན་རིང་པོ་ཞིག་ན་མན་དེ་བཟང་པོ་དྲན་པ་རྙེད་ནས་ཡར་ལངས་ནས་རྒྱལ་བུ་ལ་ལྟས་པ་ཞལ་རས་དང་སྐུ་མདུན་ཐམས་ཅད་ཁྲག་གིས་གང་ནས་ཀྲོང་ངེ་བཞུགས་པ་དང་མན་དེ་བཟང་མོ་མཆི་མ་བཏོན་ཅིང་སྨྲས་པ། དེ་ནས་དུས་མང་པོ་ཞིག་ཚགས་པ་ང་དང་འོ་ད་ང་དང་ལྕམ་པོ་དེ་ནས་ང་དང་ཅི་ལོ་དྲན་མེད་དུ་བརྒྱལ་ཏེ་རྒྱལ་བུས་དེ་ནས་མིག་པོ་སྦྱིན་པ་དང་གཟིགས་ཏེ་དེ་ནས་དྲན་མེད་དུ་བརྒྱལ་ཏེ་དུས་མང་པོ་ཞིག་ཚགས་པ་ལ་དེ་ནས་དྲན་མེད་ལ་བཞུགས་ཀྱག། དེ་ནས་དུས་བན་ཆེ་ཞིག་སྟིང་ན་ཡར་དེ་ནས་ལངས་ཏེ་གཟིགས་ས་རང་མཉམ་པོ་རྒྱལ་བུ་ཡིས་དེ་ནས་ད་གཟུགས་པོ་ཚང་མ་དེ་ནས་ཁྲག་གོས་ཏེ་ཡོད་མཁན་གཟིགས་ཏེ། དེ་ནས་ཡིན་ན་ཡང་རྒྱལ་བུ་ཀྲོང་ངེ་དེ་ནས་མཉམ་བཞག་ག་བཞུགས་ཏེ་ཡོད་མཁན་གཟིགས་རང་མཉམ་པོ་མན་དེ་བཟང་མོས་རྒྱལ་བུ་ཨི་ཟུག་མོལ་ལ་མཛད་ཀྱག། ཨེ་མ་འཇིགས་པའི་རོ་ལ་ལོ་ནི་12་སོང་། ད་ནི་རང་གི་ཡུལ་ལ་ལོག་ན་ནི། དགའ་བའི་གཉེན་གྱི་ཚོགས་དང་འཕྲད་སྙམ་པ། འབད་པ་དོན་མེད་སོང་ངོ་ཨ་མ་ཨ་ཙ་མ། ཀྱེ་ཧུད་ཀྱེ་ཧུད་འདི་འདྲའི་ལས་ཤིག་ཨང་། ཞེས་སྐད་ཆེན་པོ་བཏོན་ནས་ངུས་པ། ཨོ་ཧོ། ད་མ་ནེ་ང་དང་ལོ་12་ནི་དེ་ནས་མ་ནེ་དུད་འགྲོའི་ཧ་ཅང་ནག་པོ་བཞུགས། ད་ལོ་ང་དང་ཡུལ་ལ་ལོག་སྟེ་ཆ་རང་མཉམ་པོ་དེ་ནས་རྒྱལ་བུའི་དེ་ནས་སྤྱན་གཉིས་པོ་མེད་མཁན་སོང་སྟེ་དེ་ནས་ང་དང་ཡབ་ཡུམ་དང་མི་ཚང་མ་མཇལ་ཅེས་མ་སོང་། ཨི་ཟུག་སྡུག་བསྔལ་དེ་ནས་མཐོང་ཅེས་ཤིག་ད་ནི་མ་ནེ་ད་ཀྱེ་ཧུད་ཀྱེ་ཧུད་ཟེར་ཏེ་དེ་ནས་མ་སྡུག་བསྔལ་ཧྲན་ཏེ་ཨི་ཟུག་ལ་ཞིག་ དེ་ནས་ཡོངས་སུ་ཞུ་རང་ངུ་ཞུས་ཏེ་དེ་ཟུག་མོལ་ཏེ་དེ་ནས་སྤྱན་ཆབ་མང་པོ་སལ་ཏེ་ངུ་རང་མཉམ་པོ་དེ་ནས་རྒྱལ་པོའི་ཨི་ཟུག་མོལ་ལ་མཛད་ཀྱག། བཟང་མོ་མྱ་ངན་མ་བྱེད་ཆོས་ལ་འབུངས། ཚེ་རབས་འཁོར་བ་ཐོག་མཐའ་མེད་པ་ན། ད་ལྟའི་མི་ལུས་འདི་ཡི་བར་དུ་ནི། སྔར་བྱས་ཐམས་ཅད་དོན་མེད་ལས་སུ་སོང་། དོན་མེད་ལས་སུ་སོང་། ད་རེས་དོན་ཆེན་སྙིང་པོ་ལེན་པ་ལ། བཟང་མོ་ཁྱེད་རང་མྱ་ངན་མ་བྱེད་པར། ད་ཡང་འགྲོ་བའི་ཁྱེད་ཀྱི་ལམ་སྣ་དྲོངས། ཞེས་གསུངས་པའོ། ད་ངས་ཚེ་རབས་འཁོར་བ་ཐོག་མ་མེད་པ་ན་ད་ལྟའི་བར་དུ་ལུས་མང་པོ་ཞིག་བླངས་ཀྱག། ཡིན་ན་ཡང་སྔར་བྱས་ཟིག་དེ་ནས་ལུས་ཚང་མ་དོན་མེད་ལ་སོང་སྟེ་ནོག། ད་ངའི་ལུས་པོ་དོན་དང་ལྡན་པ་ཞིག་གྱུར་ཏེ་ནོག། ཡང་དག་པའི་སྦྱིན་པ་བཏང་ཉན་ཏེ་ནོག། དེ་ཕི་བཟང་མོ་ཉེ་རང་མྱ་ངན་མ་ཅོ་སྡུག་བསྔལ་མ་ཅོ། དེ་ནས་ང་ད་ལམ་ནས་ཁྲིད་ར་མཛད་ཟེར་ཏེ་ཞུས་པ་སང་ན། འོ་དེ་ན་ཞེས་ཞུས་ན་བཟང་མོ་ལ་བསྟན་ན་བྱོན་པོ་དེ་ནས་བཟང་མོ་བསྟན་ན་མཛད་དེ་ཕྱག་བསྟན་ན་མཛད་དེ་དེ་ནས་མན་དེ་བཟང་མོས་དེ་ནས་ཁྲིད་དེ་ཁྱེར་ར་མཛད་ཀྱག། འོ་ད་འདུས་པ་ཧ་རིར་ཕེབས་ན་ཞུས་པ་དང་། བློན་པོ་ཟླ་བ་བཟང་པོ་གཡོག་འཁོར་དང་བཅས་པ་རྒྱལ་བུ་ཡབ་ཡུམ་ལ་བསུ་བ་ལ་ཕེབས་བོ། དེ་ནས་བློན་པོ་ཟླ་བ་བཟང་པོ་དང་དེ་ནས་འཁོར་དང་གཡོག་པོ་ཐམས་ཅད་རྒྱལ་བུ་དེ་ནས་ཡབ་རྒྱལ་པོ་ཡི་དེ་ནས་ཨ་ནི་ལམ་བཅུག་སྟེ་དེ་ནས་རྒྱལ་བུ་བ་ད་བསུ་བ་ལ་ཕེབས་ཀྱག་ཟེར་ནོག། དེར་བློན་པོ་འཁོར་དང་བཅས་པ་རྒྱལ་བུ་ཡབ་ཡུམ་ལ་ཕྱག་ཕུལ་ན་ད་ཁོང་དེ་ཀ་ནས་བསུ་ལ་སླེབས་ཏེ་དེ་ནས་བློན་པོ་དང་ཁོང་ཚང་མ་རྒྱལ་བུ་ཕྱག་ཕུལ་ཏེ་བསྐོར་བ་བྱས་ན་ཞུས་པ། བསྐོར་བ་བྱས་ཏེ་ཨི་ཟུག་མོལ་ལ་མཛད་ཀྱག། ཀྱེ། བློ་ལྡན་སྐྱེས་བུ་ཆེན་པོ་ཁྱོད། བློ་དང་ལྡན་པའི་སྐྱེས་བུ་ཆེན་པོ་ཁྱོད། ཤིན་ཏུ་དཀའ་བའི་མཛད་པ་འདི་ལྟ་བུ། ཨི་ཟུག་ཤིན་ཏུ་དཀའ་བའི་མཛད་པ་ཨི་ཟུག་མཛད་མཁན་བོ། ངོ་མཚར་ཆེའོ་ཡོན་ཏན་རྒྱ་མཚོའི་དཔལ། མ་ནི་ངོ་མཚར་ཆེན་པོ་ཡིན་ནོག། ཡོན་ཏན་རྒྱ་མཚོ་བཞིན་དུ་ཡོད་མཁན་ནི་དཔལ། བདག་ཅག་འཁོར་འབངས་ཐུགས་སུ་བཟུང་ཕྱིར་དུ། ང་ཅག་འབངས་འཁོར་གཡོག་ཚང་མ་ཉེ་ཞའི་ཐུགས་སུ་ཐུགས་ཀྱིས་བཟུང་ང་མཛད་དེ། བེ་ཏའི་ཡུལ་ཕྱོགས་བྱོན་པར་གསོལ་བ་འདེབས། བེ་ཏའི་ཡུལ་ལ་ཕེབས་ས་མཛད་བླ་མ་མཁྱེན། ཞེས་སྨྲས་ན་མཆི་མ་མང་པོ་བཏོན། དེ་ནས་དེ་ཟུག་མོལ་ལ་མཛད་དེ། དེ་ནས་མཆི་མ་མང་པོ་སལ་ལ་མཛད་ཀྱག། ད་བྲམ་ཟེ་ཅི་ལོ་ད་རྒྱལ་པོ་ལས་རྒྱལ་པོའི་དེ་ནས་ཡབ་རྒྱལ་པོའི་དེ་ནས་འོ་ད་ང་ཏང་འཁོར་ཚང་མ་དེ་ནས་རྒྱལ་བུ་དང་བཅས་པ་དེ་ནས་བསུ་བ་ཕེབས་ཏེ་དེ་ནས་ད་ཁོང་ངོ་ཡང་ལམ་ཐག་རིང་ང་དེ་ནས་བསུ་བ་ཕེབས་ཏེ་དེ་ནས་ཁོང་ཚང་མ་རྒྱལ་བུ་དང་འཕྲད་དེ་དེ་ནས་སེམས་པ་མ་ཐད་པོ་དང་སྐྱིད་པོ་སོང་སྟེ་རྒྱལ་བུ་མཉམ་པོ་འཕྲད་ཀྱག་ཞུ་ནོག་ལ་ལེ། སོང་པ་སང་ན་ད་རྒྱལ་བུ་དེ་ནས་ང་ཏང་ལོ་12་དེ་ནས་ཧ་ཤང་རེ་བཞུགས་ཏེ་དེ་ནས་ལོག་སྟེ་ཕེབས་ཟ་ནས་དེ་ནས་ཁོང་རང་གི་མིག་གང་ད་སྦྱིན་པ་སལ་ལ་མཛད་ཀྱག་ཞུ་ནོག། སོང་པ་སང་ན་ད་བྱང་ཆུབ་སེམས་དཔའ་ཟེར་མཁན་པོ་ཧ་ལ་ལེ། ང་ཏང་སྦྱིན་པ་ཟེར་མཁན་པོ་དེ་ནས་ཡང་དག་པའི་སྦྱིན་པ་ཧ་ལ་ལེ། འོ་ད་སལ་ལ་མཛད་མཁན་ནི་དེ་ནས་འོ་ད་འཕགས་པ་སྤྱན་རས་གཟིགས་ཀྱི་རྣམ་འཕྲུལ་ཡིན་མཁན་བའི་བྱས་ཏེ་དེ་ནས་ད་ཁོང་དེ་ནས་མགྱོགས་པ་ད་རང་ཡབ་ཡུམ་གཉིས་ཀ་དང་དེ་ནས་རང་དེ་ནས་ཡུལ་ལ་ལོག་སྟེ་ཕེབས་པ་མཛད་ཀྱག། དེ་ནས་དེ་རིང་ཡང་མཚམས་ཙོགས་པོ་ཨི་ཀ་བོར་རིན། དེ་ནས་ད་ཞག་མ་གཉིས་ཙོགས་ཤིག་ན་དེ་ནས་ང་ཏང་ཐོ་རེ་དང་གནངས་ཧ་ལ་ལེ། གནངས་གཉིས་ཀའི་ནང་དེ་ནས་ང་ཏང་ཡོ་དེ་ནས་ཚར་ཆ་ཅེས་འདུག། སོང་པ་སང་ན་ཉེ་ཞ་ཚང་མ་ད་ཡུལ་མ་ནས་རིང་པོ་ཞིག་བསམ་རག་བསམ་སྟེ་ཡང་ཐུགས་སུན་ན་ཡོད་འགྲོ་བསམ་སྟེ་པས་དེ་ནས་མ་ཡང་ཅི་ལོ་ད་གཟབ་གཟབ་ཞིག་བཅོས་ཏེ་མ་ལག་མོ་ཞིག་བཅོས་ཏེ་ཚིག་རེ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 ་བཞིན་དུ་དེ་ནས་བཀྲོལ་མ་རྒྱབ་པ་ཁ་གྲངས་ཁ་གྲངས་ཙོགས་པ་ཁྱེར་ཏེ་ཡིན་ནོག། སོང་པ་སང་ན་དེ་ནས་ཡང་ཡིན་ནའང་ཆད་ལྷག་མང་པོ་ཞིག་སོང་སྟེ་ཡོད་འགྲོ་ཧ་ལ་ལེ། སོང་པ་སང་ན་དེ་ནས་ཉན་ཅེས་ལ་ཉེ་ཞ་ཚང་མ་ཐུགས་ཕིངས་ཏེ་སྙིང་ཐག་པ་ན་ཐུགས་རྗེ་ཆེ། བཀའ་དྲིན་ཆེ། ཇུ་ལེ།